ဒီနေ့ကိုစပြုပြီးအသက်ထဆုံးတရားရှင်အားကိုးွယ်ပါမည်တစ္ဆာပြုပါဤတစ္ဆာပြုပါဤတစ္ဆာပြုပါဤအခုဘီဒီယိုမှာခွင့်နေတော့အိမ်အတွင်းတို့ဒေနမင်းတို့ဓာတ်တွေသွားရောက်ကြည့်ရှုရွေးအဲ့ဒီအိမ်အတွင်း၌နာနာဘာဝဝိနာဘာဝမြပါရလောကသားမြမကြုံမလွန်တဲ့ပုဂ္ဂိုလ်မြဝင်ရောက်နှောက်ဆက်ဖြည့်စီနေလျင် အဲ့ဒီအိမ်အတွင်းမှာနေလို့နေဖရာရဲ့အမိန်အရသွားရောက်ပြီးတော့မောင်းထုတ်ပေးရမောင်းထုတ်ပေးခြင်းရမောင်းထုတ်ပေးပါရန်ရှင်လင်းပေးပါရန်ယဟန်တမန်နေဖြင့်မေတ္တာယက်ခတ်တော်မြတ်စွာဘုရား၏စကားတော်ယတင်တို့အားလုံးကိုအမိန်ပေးပါသည်အခုမိညုံပါခွင့်နေတော့အိမ်ဒီလည်းပဲယခုအာနာနာနိယ 50ပြီးတော့အချိန်မှစရည်လည်းပဲအဲ့ဒီအိမ်အဲ့ဒီရှံအဲ့ဒီမြေဝေါ်သွင်းတော့နာနာဘာဝဝိနာဘာဝပရလောကတဝူတယောက်ကဝင်ရောက်ရင်မရစေရာအာတာတနိယ 50တရာနာနဲ့စီးရှာအပ်ပါမည်ဝိပဿနာနာမတုသကုမန္တသသေရိမတော် ဒီကိနာမိဇ္ဇနာမတုသဗ္ဗဗုဒ္ဓလောကပိနောဝောသဗုဒ္ဓဇနာမတုနာတကန္တသဗ္ဗတိနောနာမတုကဗုဒ္ဓန္တမာရဏေနပမတိနောကောနာဂမနတနာမတုပြမနတဟောတိမတောကန္တဗဒ္ဒဇနာမတုဝိပမောကန္တသဗ္ဗတိ အင်္ဂိရသနာနာမတုသัจ္ချမௌဒ္ဒသတိရိမတောယောဤမနမန္တိတိတိသမ္မဒုက္ခဘလုဒနာယေသမိနေဗုဒ္ဓလောကေယထာဗုဒ္ဓဝိပတိတောဒေသနာပိတုနာထမဟာနာဝိဒသာရတာဟိတံနေဝမနုဿာနံယနမတ္တိဂောဓမံ ဝိဇာဇနသမဏမဟာနဝိဒသရတယသောဥပ္ပဇ္ဇတိသူရိယောအာနိသောမတ္တရိမဟာယတသုခိသမန္တတံတံဝိရိပိနိရောဇတိယတသုခရိသူရိယေဒီဝံသောမေမောဇတိရဟသောမေတတဂံမီရောသမုံသောတရိတော်တကော ဧဝံသန္တနာဇာနမိသမုဒ္ဒောတရိတောတကောဣဒောတံပုရိမာတိတာဣတိနာအစေခတိဇနောယန္တိတာအပိပါလိနိမဟာရာဇယတ္တတိတောကန္ဓမန္တတိပတိသန္တရထော